ལ་དྭགས་ཧིས་ཊོ་རི་ཨེན་ཌ་ཀལ་ཅར་ཡུ་ཊུབ་ཆེ་ནལ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་ད་ལོའི་ལོ་གསར་འགོ་ཟུག་སྐྱོད་དེ་ནོག། ད་ལོའི་ལོ་སོ་མ་ཤིང་ཕོ་འབྲུག་ལོ་ཚེས་ཆ་ཟིན་ནོག། ཏེ་ནེ་དེ་རིང་10པའི་25་ཞག་བཟང་བཞུགས་སེ་ཟེར་རེ། ཏེ་ནེ་གླེ་སྐོར་སྟོད་ཕྱོགས་ལ་དགའ་ལྡན་ལྔ་མཆོད་དང་སེ་ནོག། ཏེ་ནེ་ལོ་གསར་ལ་མདུན་བསུས་ཏེ་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས་དང་དགའ་བའི་སྐྱིད་ཉམས་སྐྱོད་ཅེས་སི་རེ་བ་སྨོན་ལམ་ཞུ་ཡིན། ཏེ་ནེ་དེ་རིང་ནམ་ཕ་ལ་ཨི་ང་ཞའི་གཤམ་ཕྱོགས་སྐོར་ལ་ཏེ་ནེ་ཕྲུ་གུ་ཚང་མ་གྲོང་གྲོང་སྐྱོད་དེ་ཞག་བཟང་པོ་ཧ་སོ་སར་མ་བཟང་པོ་ཟེར་སྐྱོད་ཅེས་སི་སྲོལ་ཅིག་ཡོད་དེ་ནོག། གང་ཤིང་རེ་ད་ཀི་རེ་དང་སེ་ཏེ་ཉེ་ཞ་གཟིགས་རོགས་ལེན་ཙ་པིག་ག་ཁྲུང་ལེབ་ཅེས་ཟིན་ནོག་ས་ལེ། ཞག་བཟང་པོ། ཧ་སོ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 ། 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 ཡ་ན་ནོང་ཇུ་ད་ཀི། ཡ་ཇུ་ལེ། ཤིང་ཀོ་རེ་ཀ་པ་ཤིང་ཀོ་རེ་ཀ་རེ། ཨ་རེ་ཀ་པོ་རེ་པ། ཡ་ཇུ་ཧེ་རེ་མོ་པོ་སི་ན། ཡ་ཇུ་ལེ། ཡ་ཇུ། ཡ་ད་རིང་ང་ཏང་ལོ་གསར་རི་ཞག་བཟང་བཞུགས་སེ་ནོག། 10པའི་25་ཞག། དེ་རིང་ང་ཏང་ཐག་ཚང་མ་སར་སང་ཡོད་སར་དང་ཐག་སོ་ཅས་པོ། ཅོ་ཉ་ལེ་ད། དཀོན་མཆོག་གསུམ་མཁྱེན། བཀྲ་ཤིས་ཤིག་ལོ་ཤིག་ལོ་ཡོད་དམ་ཤིག་ཏུ་ཡིན་མ་ཤ་ཤིག་ལོ་ངན་སྐྱ་ལེ་ལོ་ཚང་མ་སུ་སེ། དེ་རིང་ང་ཏང་ཆོས་ཤིག་ཁང་སེ་ཅིག་ཁེ། ལོ་སོ་མ་བཀྲ་ཤིས་ཤིག། འོ་ཏེ་ཟུག་པ་ཤིང་ཅིག་ཀ་ཁྱེར་རེ། ཏེ་ནེ་གྲོགས་པོ་ཚང་མ་ཤིང་ཁུར་ཡོང་ཁན་པོ་མེ་ཕོ་ནོག་ཞུ། ཕྲུ་གུ་ཚང་མ་ཞག་མ་བཞི་ལྔ་པའི་ཞག་ཏེ་ནེ་ཤར་པ་མི་ཆེ་མི་ཚང་མ་འཛོམས་སེ་རྫོང་མེ་ཕོ་ནོག་ཞུ་རུ་ཞག་ལེ།